ཇུ་ལེ། ཀ་ཟུག་ང་ཏང་ཚང་མ་ལ་མཁྱེན་མཁྱེན་པ་ནོག། ཏེ་ནེ་ཕིའུ་ཅར་ལ་དྭགས་ནང་གཞོན་ནུའི་ལམ་བཟང་ངེས་ཀྱི་ཟུང་འབྲེལ་ལ་ཏེ་ནེ་ང་ཡ་སློབ་ཕྲུག་གུན་ནི་ཉ་སྔོན་ལ་ཏེ་ནེ་ཆོ་འཕྲུལ་ཟླ་བའི་ཚེས་པ་ 1 པོ་ནེ་དང་སྐར་འཇིག་ཏེ་ནེ་ཚེས་པ་ 15 བར་ཏེ་ནེ་ཉ་སྔོན་ལ་ཞག་ག་ཏེ་ནེ་བརྗོད་གཞི་སྣ་ཚོགས་སི་ཀ་གློག་བརྙན་རེ་རེ་ཕུལ་ཅེས་སི་འཆར་གཞི་ལེན་ཏེ་ཐལ་ལེ། ཏེ་ནེ་དེ་རིང་ཨིན་ན་འཆར་གཞི་བོའི་ཁག་གཉིས་པ་ནང་མཉམ་པོ་ང་འཇིགས་མེད་ཤེས་རབ་ལྷ་མོ་ཡོད་ལེ། ཏེ་ནེ་ངའི་བརྗོད་གཞི་བོ་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་སི་ཡང་ན་ Life Story of Buddha ཀ་ཨིན་ལེ། ཏེ་ནེ་ཨི་བོ་ང་ཏི་དག་ས་དེང་དུས་སི་སང་ཏེ་ནེ་ལོ་ 2250 ཡང་ན་ཏེ་ནེ་དུས་རབས་ལྔ་པའི་སྤེ་ར་ནོག་ལེ། ནམ་ཏེ་ནེ་ནེ་པ་ལི་ཡུལ་ཁག་ཅིག་ལུམ་བི་ནི་ཟེར་ཁན་ནི་ལུམ་བི་ནི་ཞུ་ཁན་ནི་ཡུལ་བོའི་ནང་ཏེ་ནེ་རྒྱལ་པོ་ཞིག་ནང་རྒྱལ་མོ་ཞིག་ཡོད་པིན་ལེ། རྒྱལ་མོའི་མིང་ང་ཡུམ་སྒྱུ་མ་ལྷ་མཛེས་དང་ཏེ་ནེ་རྒྱལ་པོའི་མིང་ང་ཡབ་ཟས་གཙང་ཞུ་ཡོད་པིན་ལེ། ཏེ་ནེ་ཁོང་གཉིས་ཀ་ཐུགས་མ་སྐྱོ་མོ་སྐྱོད་ཡོད་པིན། རྒྱུ་མཚན་བོ་ཏེ་ནེ་ཁོང་གཉིས་ཀ་ལ་སྲས་སྲས་མོ་ཞིག་མ་ལྟམས་ཀྱག་ཧ་ལ་ལེ། འོན་ཀྱང་ཏེ་ནེ་ཞག་ཅིག་ཉིན་ཅིག་ཏེ་ནེ་རྒྱལ་མོ་གཟིམས་ཏེ་ཡོད་དུས་ཏེ་ནེ་ཁོང་ལ་ཁོང་རང་གི་གཉིད་ལམ་མི་ནང་ང་ཏེ་ནེ་གླང་ཆེན་ཞིག་ཏེ་ནེ་ཀ་བོའི་ཀ་ནེ་མེན་ཏོག་ཡོང་ཁན་རིག་ཏེ་ནེ་ཏེ་བོ་ཁོ་ནེ་ལྕམ་སི་ན་སྐྱོད་ཁན་རིག་ཁོང་རང་ཏེ་ནེ་ཁོང་རང་གཉིད་ལམ་མི་ནང་གཟིགས་འདུག་ག་ལེ། ཏེ་ནེ་ཀ་བོ་ཏེ་ནེ་ཁོང་ཞོགས་པར་ཆ་དུས་ཏེ་ནེ་རྒྱལ་པོ་ཞུ་འདུག་ག་ལ་ལེ། ཏེ་བོ་ཞུ་བ་ཅིག་ནང་ཏེ་ནེ་རྒྱལ་པོ་ནང་གཉིས་ཀ་ཏེ་ནེ་ཁོང་རང་ཕོ་བྲང་ན་ཡོད་ཁན་ནི་ཏེ་ནེ་མེ་མེ་ལེ་མོ་བཏབ་པ་ལ་མཁས་པ་ཞིག་བཞུགས་སོང་འདུག་ག་ལེ། ཏེ་ནེ་འོ་ཏེ་མེ་མེ་ལེ་ཡོད་ས་སྐྱོད་འདུག་ག་ལ་ལེ། ཏེ་ཀ་སྐྱོད་ད་ཅིག་ནང་ཏེ་ནེ་མེ་མེ་ལེ་སི་ཁོང་ལ་ཏེ་བོ་མོལ་འདུག་ཀི་ཉ་གཉིས་ཀ་ལ་ད་སྲས་ཤིག་ལྟམས་ཤེས་ཟུག་མོལ་ཏེ་ཧ་ལ་ལེ། ཏེ་བོ་མོལ་ལ་ཅིག་ནང་ཏེ་ནེ་ཁོང་གཉིས་ཀ་ཐུགས་མ་ཐད་འདུག་ཧ་ལ་ལེ། ཅི་ཟེར་ན་ཏེ་ནེ་དག་ས་ད་ཁོང་གཉིས་ཀ་ཏེ་ནེ་སྲས་སྲས་མོ་ཞིག་མ་ལྟམས་ས་པིན། ཡང་དག་ས་ཏེ་ནེ་ཁོང་ལ་སྲས་ཤིག་ལྟམས་ཤེས་ཟུག་མོལ་ལ་ཅིག་ནང་ཏེ་ཁོང་གཉིས་ཀ་བར་སྐབས་ཤིག་ཕིའ་ཏེ་ནེ་སེམས་མི་ནང་མ་ཧྲན་ཏེ་སྐྱིད་པོ་ཞིག་སྐྱེ་འདུག་ཧ་ལ་ལེ། འོན་ཀྱང་ཏེ་ནེ་ཏེ་ན་དུས་པའི་ཀ་མེ་མེ་ལེ་ཏེ་བང་མོལ་འདུག་ཀི་ད་ཉ་གཉིས་ཀྱི་སྲས་པོ་ཡང་ན་ཏེ་ནེ་ཁོ་འཛམ་གླིང་ཡངས་པའི་རྒྱལ་པོ་གྱུར་ཅེས་སི་ཁོ་ན་དབང་ལེ་བོག་ཡ་ཁོ་ཏེ་ནེ་འཛམ་གླིང་ང་ཞི་བདེ་ཁེབས་ཅུག་ཁན་ཅིག་ཏེ་ནེ་ཁོ་མ་ཏེ་ནེ་མི་བཟང་པོ་ཞིག་བྱང་ཆུབ་སེམས་དཔའ་ཞིག་གྱུར་རོགས་མོལ་ལ་ཅིག་ནང་ཏེ་ནེ་རྒྱལ་པོ་ཡང་སེམས་མ་ཕམ་པོ་སྐྱེ་འདུག་ལེ། རྒྱུ་མཚན་བོ་ཏེ་ནེ་གལ་ཏེ་ཁོང་ཏེ་ནེ་འཛམ་གླིང་གི་རྒྱལ་པོ་ཞིག་གྱུར་ན་ད་ཏེ་ནེ་ཁོང་ནེ་ཏེ་ནེ་ལོ་རྒྱུས་སི་ནང་མ་ཏེ་ནེ་མིང་ཆེན་མོ་ཞིག་ཆ་ཅེས་སི་ནོག་ཧ་ལ་ལེ། གལ་ཏེ་ཏེ་ནེ་ཁོང་འཛམ་གླིང་ང་ཞི་བདེ་ཁེབས་ཅུག་ཁན་ཅིག་གལ་ཏེ་ཁོང་གུན་ཏེ་ནེ་ང་ད་བྱང་ཆུབ་སེམས་དཔའ་ཅན་ཅིག་གྱུར་ན་ཏེ་ནེ་ཁོང་ནེ་དབང་ཅོ་ཅེས་ཏེ་ནེ་ཁོང་ནེ་དབང་མཛད་ཅེས་མ་ནོག་ཧ་ལ་ལེ། ཏེ་ནེ་ཀ་བོའི་ཀ་ནེ་ཏེ་ནེ་ཁོང་གུན་ནེ་ཏེ་ནེ་ང་ད་ཨི་ཟུག་པོ་སྟོར་ཆ་ཅེས་སི་ནོག་ཧ་ལ་ལེ། ཏེ་ཏེ་བོའི་འཇིགས་སྣང་མ་ཆེན་མོ་ཡོད་ཀྱག་ལེ་རྒྱལ་པོ། ཏེ་ནེ་ད་ང་ད་ནེ་པ་ལ་ཏེ་ནེ་ཁྲིམས་ཤིག་ཡོད་ཀྱག་ཧ་ལ་ལེ། ནམ་ཞིག་ཏེ་ནེ་རྒྱལ་མོ་ཞིག་ག་ཏེ་ནེ་ང་ད་སྲས་སྲས་མོ་ཞིག་ལྟམས་ས་ན་ཏེ་ནེ་ཁོང་རང་ངི་ཨ་མ་ལེ་ཁང་པ་སྐྱོད་ཅེས། ཏེ་ནེ་ཏེ་བོ་ནེ་པལ་ཅིག་པོ་མན་པ་ཏེ་ནེ་ང་ཏི་ལ་དྭགས་ནང་སྔོན་དུས་ལ་ཏེ་ན་ཁྲིམས་པོ་ཡོང་ང་ཀྱག་ཧ་ལ་ལེ། ཏེ་ནེ་ཉིན་ཞིག་ད་ཁོང་ལ་སྲས་ལྟམས་དུས་ལ་ཏེ་ནེ་རྒྱལ་མོ་ཏེ་ནེ་ཁོང་རང་ཨ་མ་ལེ་ཁང་པ་སྐྱོད་ད་ཀྱག་ཧ་ལ་ལེ། ཏེ་བོ་སྐྱོད་དུས་ཏེ་ནེ་ཁོང་ལམ་ཞིག་ག་ཏེ་ནེ་ཁོང་ཐུགས་ངལ་ཀྱག་ཧ་ལ་ལེ། ཐུགས་ངལ་ལ་མཛད་ད་ཅིག་ནང་ཏེ་ནེ་ཁོང་གུན་ཏེ་ནེ་ཚས་ཁང་ཆུང་ངུན་ཞིག་གི་ནང་ཡང་ན་གར་ཌེན་ཞུ་ན་ལེ་གར་ཌེན་ཞིག་ནང་ཏེ་ནེ་ཁོང་ཏེ་ནེ་ཙིག་ཁོང་ངལ་གསོས་ཏེ་བཞུགས་སོད་པིན་ཧ་ལ་ལེ། བཞུགས་དུས་ཏེ་ནེ་ཁོང་གུན་ལ་ཕྲུ་གུ་ལྟམས་ཡོང་དོ་ལེ། སྲས་པོ་ལྟམས་ཡོང་དོ་ལེ། ལྟམས་ཡོངས་ཏེ་སྟིང་ནེ་ལྟམས་དུས་ཏེ་ནེ་ལྟམས་མ་ཐག་ཏུ་ཁོང་ནེ་ཏེ་ནེ་ཤར་ལྷོ་ནུབ་བྱང་ཡང་ན་ཕྱོགས་བཞི་ཡ་ཁོང་ནེ་ཏེ་ནེ་གོང་པ་ལུན་ལུན་སྤོ་མཛད་དོ་ལེ་སྲས་པོའི། ཏེ་ནེ་སྤོ་སྤོས་ཏེ་སྟིང་ནེ་ཏེ་ནེ་མཇུག་མ་ནེ་ང་ཏང་ཏེ་ནེ་པདྨ་མེན་ཏོག་ཡས་འདུག་ཧ་ལ་ལེ། ཏེ་ནེ་ད་མ་ནེ་ཡབ་ནང་ཡུམ་གུན་མ་ནེ་ང་ཏང་ཧ་ལས་ཏེ་ཡོད་པིན། ཅབ་སྲས་ཤིག་ལྟམས་པ་ནེ་ཕར་ལ་ཏེ་ནེ་ཨི་ཙོགས་ང་ཏང་ཨི་ཟུག་རིག་མཛད་ན་ཏེ་ནེ་ཏེ་བོ་མ་ཧ་ལས་པའི་སྤེ་ར་ཞིག་ཨིན་ནོག་ཧ་ལ་ལེ། ཨིན་ན་ཟོ་ཏེ་ང་ཏང་ཕྲུ་གུ་གུན་ལོ་ 3 ཐལ་ལོ་ 1 ཐལ་ར་མ་ནེ་ང་ཏང་འགྲུལ་ལ་མ་ནོག། ཀ་བོ་ཏེ་ནེ་ཁོང་རང་སྲས་པོ་ཏེ་ནེ་ཏེ་ན་སྐྱེས་མ་ཐག་ཏུ་ཏེ་ནེ་ཁོང་གུན་ཏེ་ནེ་ང་ཏང་གོང་པ་སྤོ་ཅེས་པོ་ཏེ་ནེ་ཁོང་ལ་ཨི་ཟུག་ཆ་ན་ཏེ་ཏེ་བོ་མ་ཁོང་ནེ་ཕིའ་མ་ནེ་ཧ་ལས་ཤེས་སི་སྤེ་ར་ཞིག་ཨིན་ཀྱག་ཧ་ལ་ལེ། ཏེ་ནེ་ཁོང་གུན་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་ཁོང་ལ་སྲས་སི་ཚུལ་ལ་ལྟམས་ཏེ་ཨིན་ཀྱག་ཧ་ལ་ལེ། ལྟམས་མ་ཐག་ཏུ་ཏེ་ནེ་ཁོང་གུན་ནེ་ལྟམས་པ་ནེ་ཕར་ལ་ཏེ་ནེ་ཁོང་ཆེན་མོ་ཆ་ཆ་དག་ཚང་མའི་སང་གོ་མ་ཏེ་ནེ་ཁོང་ནེ་ཏེ་ནེ་རིག་གནས་ཆེ་བ་ལྔ་དང་ཆུང་བ་ལྔ་བོ་ལེགས་པོ་ཅོས་ཏེ་བདེ་མོ་ནང་མཉམ་པོ་ཁོང་ནེ་སྦྱང་ང་མཛད་ཀྱག་ཧ་ལ་ལེ། ཏེ་ནེ་ཁོང་མི་མ་སོ་སོ་ཞིག་ཁོང་ཕྲུ་གུ་མཉམ་པོ་ཡངས་པ་སེན་མ་བཞུགས་ཁན་ཅིག་ཏེ་ནེ་ཁོང་སྒོམ་རྒྱབ་ཨིན་བཞུགས་ཁན་ཅིག་མི་མ་སོ་སོ་ཞིག་བཞུགས་སོད་པིན་ཧ་ལ་ལེ། ཏེ་ནེ་ཀ་བོའི་བྱས་ཏེ་ཏེ་ནེ་ང་ཏང་ཏེ་ནེ་ཡབ་གུན་ཏེ་ནེ་མ་ཏེ་ནེ་ཐུགས་སྐྱོ་མོ་སྐྱོད་ཡོད་པིན་ཧ་ལ་ལེ། ཏེ་ནེ་ཡབ་བི་ཞག་ཅིག་ཏེ་བོའང་བསམ་བློ་འཁོར་ཀྱག། གལ་ཏེ་ཏེ་ནེ་ངས་ང་རི་སྲས་པོ་ལ་ཏེ་ནེ་བཙུན་མོ་ཞིག་ཁྱོང་ན་ཏེ་ནེ་ཁོ་བཙུན་མོ་ཕངས་ཏེ་ཏེ་ནེ་ཁོ་སྲས་སྲས་མོ་ཞིག་ལྟམས་ས་ནོག། ཏེ་ཁོང་གུན་ཕངས་ཏེ་ཏེ་ནེ་ཁོ་མ་ནེ་ང་ཏང་འཛམ་གླིང་ང་ཞི་བདེ་ཁེབས་ཅུག་ག་ལ་སྒོམ་རྒྱབ་པ་ལ་ཁོ་ཆ་མ་ནོག་བསམ་ཁན་བོ་ཏེ་ནེ་རྒྱལ་པོའི་ཏེ་ནེ་ང་ཏང་ཐུགས་ཀ་འཁོར་ཀྱག་ཧ་ལ་ལེ། ཀ་བོའི་བྱས་ཏེ་ཏེ་ནེ་རྒྱལ་པོ་སེ་ཏེ་ནེ་ཁོང་ལ་བཙུན་མོ་ཞིག་ཁྱོང་ཅེས་སང་ཐག་བཅད་ལེན་ཀྱག་ལེ། ལོ་ཏེ་ནེ་སྲས་ལ་ཡང་ན་སངས་རྒྱས་བཅོམ་ལྡན་འདས་ལ་ཏེ་ནེ་ལོ་ 29 ཕེབས་སུ་སྟག་ཏེ་ནེ་ཁོང་རང་ངི་ཕོ་བྲང་ན་བཞུགས་ས་མཛད་ཀྱག་ཧ་ལ་ལེ། ཡང་ལོ་ 29 ཕེབས་དུས་ཏེ་ནེ་ཁོང་གུན་ ཉིན་ཅིག་ཏེ་ནེ་ཁོང་གུན་ཁོང་རང་ངི་ཏེ་ནེ་ཕོ་བྲང་ནེ་ཕི་ལོག་ག་སྐྱོད་ཀྱག་ཧ་ལ་ལེ། ཏེ་ནེ་ཏེ་རུ་སྐྱོད་ད་ཅིག་ནང་ཁོང་ལ་རྒ་བའི་སྡུག་བསྔལ་བོ་གཟིགས་ཀྱག་ལེ། ཏེ་ནེ་ཁོང་ཐུགས་སྐྱོ་མོ་སྐྱོད་དེ་ཁོང་གུན་ཏེ་ནེ་ཕོ་བྲང་ནེ་ལོག་སྟེ་ཕེབས་ཀྱག་ཧ་ལ་ལེ། ཏེ་ན་ཟུག་ག་ཏེ་ནེ་རིམ་བཞིན་ཁོང་གུན་ལ་ཏེ་ནེ་སྐྱེ་བའི་སྡུག་བསྔལ་ཤི་བའི་སྡུག་བསྔལ་ཏེ་ན་ཟུག་ང་ཏང་ནེ་རྒ་བའི་སྡུག་བསྔལ་ཏེ་ཚང་མ་ཁོང་ལ་གཟིགས་ཀྱག་ཧ་ལ་ལེ། ཏེ་ནེ་ཁོང་མ་ཐུགས་སྐྱོ་མོ་སྐྱོད་ཀྱག། ཡང་ཁོང་ལ་ལོ་29ཕེབས་དུས་ཁོང་གུན་ལ་ཏེ་ནེ་ས་འཚོ་མ་ཞིག་བཙུན་མོའི་ཚུལ་ནང་ཏེ་ནེ་ཁྱོང་ང་མཛད་ཀྱག་ཧ་ལ་ལེ། ཏེ་བོ་མ་ཚད་ཏེ་ནེ་ཁོང་ས་འཚོ་མ་ནང་ཏེ་ནེ་སངས་རྒྱས་བཅོམ་ལྡན་འདས་ལ་དར་ཅན་འཛིན་འཛིན་གྱི་ནང་ཏེ་ནེ་སྲས་ཤིག་འཁྲུངས་ཀྱག་ཧ་ལ་ལེ། ཏེ་ནེ་ཁོང་གུན་ནི་ཡ་ཁོང་གུན་ལ་ཏེ་ནེ་སྲས་ཤིག་ནང་ཏེ་ནེ་བཙུན་མོ་ཞིག་ཡོད་དེ་ཅིག་ནང་ཏེ་ནེ་ཁོང་གུན་ནི་ཏེ་ནེ་ང་ཏང་འཛམ་གླིང་ངི་ཀ་ཏེ་ནེ་ང་ཏང་རྟག་པ་མེད་ཁན་བོ་ཏེ་ནེ་སྐྱིད་པོ་མེད་ཁན་སྡུག་བསྔལ་ལི་ནང་ཡོད་ཁན་བོ་ཁོང་ལ་མཁྱེན་ཏེ་ཏེ་ནེ་ཁོང་གུན་ང་ཏང་ཁོང་རང་ཏེ་ནེ་དབུ་སྐྲ་བོ་ཏེ་ནེ་ང་ཏང་རྣམ་དག་མཆོད་རྟེན་ནི་མདུན་ལ་བཅད་ད་མཛད་དེ་ཁོང་གུན་ཏེ་ནེ་ང་ཏང་ལོ་དྲུག་དཀའ་བ་སྤྱད་ད་ལ་སྐྱོད་ཀྱག་ཧ་ལ་ལེ། ཏེ་ནེ་ལོ་དྲུག་དཀའ་བ་སྤྱད་ད་ལ་སྐྱོད་དེ་སྟིང་ནེ་ཁོང་ནམ་ལོ་ཏེ་ནེ་35ཡང་ན་35་ཡརས་ཁོང་ན་སྐྱོད་ད་པིན། ཏེ་ནེ་ཏེ་དུས་པེ་ཀ་ཁོང་ཏེ་ནེ་མཆོད་རྟེན་ཏེ་ནེ་གནས་ཆེན་མོ་ཅན་ཏེ་ནེ་གནས་ཆེན་མོ་ཅན་ཧ་ལ་རྡོ་རྗེ་གདན་ནི་མཆོད་རྟེན་ནི་ཏེ་ནེ་མདུན་ལ་ཁོང་སངས་རྒྱས་ས་མཛད་ཀྱག་ཧ་ལ་ལེ། ཏེ་ནེ་ཨིན་ན་འོ་ནོག་ཏེ་ནེ་སངས་རྒྱས་ས་མཛད་ནམས་ཏེ་ནེ་ཁོང་གུན་ནི་ཏེ་ནེ་གོ་མ་སངས་རྒྱས་སི་སྟིང་ནེ་ཏེ་ནེ་ཁོང་ཝཱ་ར་ཎ་སི་ཡ་ཕེབས་ཏེ་ཏེ་ང་ཏང་མི་མང་ཀུན་ལ་ཏེ་ནེ་ང་ཏང་འཁོར་བ་རིགས་དྲུག་སེམས་ཅན་ནི་ནོར་ཀ་ནེ་ཏེ་ནེ་ང་ཏང་སེམས་ཅན་ཀུན་ལ་ཏེ་ང་ཏང་ན་བདེན་པ་བཞི་ཀ་ཧ་ལ་ལེ་ཡང་ན་བདེན་བཞི་ཀ་ཏེ་ནེ་ང་ཏང་ཀུན་ལ་བཀའ་སློབ་སལ་ལ་མཛད་ཀྱག་ཧ་ལ་ལེ། ཏེ་ནེ་ཏེ་ན་ནེ་ཕར་ལ་ཆོས་པོ་མུ་མཐུད་དེ་ཏེ་ནེ་དག་ས་དག་པའི་ང་ཏང་ནི་ལག་ལེན་མཛད་དེ་ནང་ཨིན་ནོག། ཏེ་ནེ་ད་རུང་ཨིན་ནང་ཏེ་ང་ཏི་ཆོས་པོ་མུ་མཐུད་དེ་ཁྱེར་ཏེ་ཏེ་ནེ་ང་ཏང་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་ཏང་སལ་ཏེ་ཡོད་ཁན་ནི་ལམ་ཡང་ན་ཀ་བོ་ཆོས་ཨིན་ནོག་ཧ་ལ་ལེ། ཏེ་བོའི་ཀ་འགྲུལ་དགོས་ཤེས་པོ་མ་ཁག་ཅན་ཅིག་ཨིན་ནོག། ཏེ་ནེ་དེ་རིང་ཨིན་ན་ནང་མཉམ་པོ་ཏེ་ནེ་ངས་དེ་རིང་གློག་བརྙན་ཆུང་ཆུང་བོ་ཡང་ན་ཁག་གཉིས་པའི་ཏེ་ནེ་གློག་བརྙན་ཆུང་ཆུང་བོ་མཇུག་བསྡུ་ཨིན། རེ་བ་རག་ཉེ་ཀུན་ལ་ཕན་ཐོགས་མ་ཆེན་མོ་ཞིག་སླེབས་ཏེ་ཡོད་དོ། ཚང་མ་ལ་ཇུ་ལེ།